ይፌኖ ጸሎት በጉባኤ ጴጥሮስ። እድወ ሊቃውንት ግዕዝ እድወ ጴጥሮስ አቡከ፣ እድወ ሊቃውንት ግዕዝ እድወ ጴጥሮስ አቡከ ረድእ ረድእ እስኩቴ እስመ ዲበ ኵሉ ነበርከ በል። እስኩቴ እስመ ዲበ ኵሉ ነበርከ። እድወ ሊቃውንት መሠረተ ሕይወት ዘያሬድ፣ መሠረተ ሕይወት ዘያሬድ ጉባኤ ቃና ድንግለ ነቢያት ኵሎሙ፣ መሠረተ ሕይወት ዘጴጥሮስ ቤተ ጉባኤ ድንግለ ነቢያት ኵሎሙ ወጥንተ መሠረት ወጥንተ ሕይወት ወጥንተ መድኃኒት ዘሄኖክ ወዕዝራ ዘእምኤልያስ ቀዲሙ። መሠረተ ሕይወት ዘጴጥሮስ ቤተ ጉባኤ፣ ቤተ ጉባኤ ድንግለ ነቢያት ኵሎሙ ወጥንተ መድኃኒት ዘሄኖክ ወዕዝራ ዘእምኤስድሮስ ቀዲሙ። ተዐገሥ አንተ እጓለ ጴጥሮስ ዘዕዝራ፣ ተዐገሥ፣ ተዐገሥ አንተ እጓለ ጴጥሮስ ዘዕዝራ በላዕሌከ እመ ተባረየ መወድስ መከራ በል። ወእመ አልጸቀ መወድስ መከራ። ተዐገሥ አንተ ወልደ ወልደ ጴጥሮስ፣ ወልደ ወልደ ጴጥሮስ ዕዝራ በላዕሌከ ለእመ አልጸቀ መወድስ መከራ። ሊቃውንተ ቅኔ ኪሩቤል ቀወምተ መንበሩ ጽኑዕ ይርዕዱ በቅድመ መንበሩ ለጴጥሮስ እግዚእ በል። ለጴጥሮስ እግዚእ ሊቃውንተ ቅኔ ኪሩቤል ቀወምተ መንበሩ ጽኑዕ ይቀውሙ ይርዕዱ ይጸውሩ መንበረ ግርማሁ ለጴጥሮስ እግዚእ በልማ አንተ። ለጴጥሮስ እግዚእ ቤተ ጉባኤ ምኵራበ ጉባኤ ተንሥኢ ወአቅርቢዮ በዐውድ ዚአኪ ዘይሴሰያሁ ለዘመጽአ ነግድ በል። ዘይሴሰያሁ ለዘመጽአ ነግድ ለመጽሐፈ ሊቃን ሊቃን፣ ለመጽሐፈ ሊቃን ሊቃን ለታንብብዎ እምድሩ መጽሐፈ ሊቃን ሊቃን አምጣነ ጥዑም ምስጢሩ። ለመጽሐፈ ሊቃን ሊቃን ለታንብብዎ እምድሩ መጽሐፈ ሊቃን ሊቃን እስመ አምጣነ ግሩም ምስጢሩ በል እስኪ። አምጣነ ግሩም ምስጢሩ ዘሰማዕከ ለቡ መቃብረ ሙሴ መዋቲ፣ ዘሰማዕከ አጽምእ፣ ዘሰማዕከ ለቡ መቃብረ ሙሴ መዋቲ ለጠቢብ ሀካይ እስመ ትበቍዕ አሐቲ በል እስኪ። እስመ ትበቍዕ አሐቲ። ዘሰማዕከ አጽምእ፣ ዘሰማዕከ አጽምእ መቃብረ ሙሴ መዋቲ ለጠቢብ ሀካይ እስመ ትበቍዕ አሐቲ በልማ። በልበ ሊቃውንት፣ በልበ ተማሪ ሰማይ ይዘዋወራል። በልበ ተማሪ ሰማይ ይዘዋወራል። ቃለ መወድስ አሞራ ድንገት ስላየ ከእውቀት በረሃ የሞተን በሬ ምርመራ በልማ። ይዘዋወራል። በልበ ተማሪ ሰማይ ይሽከረከራል፣ ይዘዋወራል፣ ይመላለሳል። ቃለ መወድስ አሞራ ድንገት ስላየ ከሩቅ፣ ድንገት ስላየ ከእውቀት በረሃ የደለበ ብሬን የሞተ በሬን ምርመራ ምርመራ። አምላኪየ አምላኪየ እገይስ ኀቤከ ጸምአት ነፍስየ ለከ። ሊቀ ሊቃነ ጴጥሮስ ጴጥሮስ፣ ሊቀ ሊቃነ ጴጥሮስ፣ ሊቀ ሊቃነ ጴጥሮስ ጴጥሮስ መምህረ መምህራን መምህረ ጴጥሮስ መምህረ ሊቀ ሊቃነ ጴጥሮስ ጴጥሮስ መምህረ መምህራን መምህረ ምድረ ያሬድ እንተ አሰርካሁ ለይኩን እሱረ ወዘፈታሕካሁ በምድር አእምሮ ተፈታሒከ ውቱረ፣ ምድረ ያሬድ እንተ አሰርካሁ ለይኩን እሱረ በልማ። ለይኩን እሱረ። ቤተ ጉባኤ ዘፋኝ ለሚያዩሽ የምትይ ደስ ደስ፣ ቤተ ጉባኤ ዘፋኝ ለሚያዩሽ የምትይ ደስ ደስ፣ በቲክቶክ አማርኛ ቅኔ ሆነሻል famous፣ እስከ አዲስ አበባ ምስጢር ከተማ እስከ እውቀት ጎንደር ድረስ። ቤተ ጉባኤ ዘፋኝ ለሚያዩሽ የምትይ ደስ ደስ፣ በቲክቶክ የቅኔ ዘረፋ ሆነሻል famous፣ እስከ አዲስ አበባ ምስጢር ከተማ እስከ እውቀት ጎንደር ድረስ በለው። ጎንደር ድረስ። ማኅበረ ቅዱሳን ኪሩቤል፣ ማኅበረ ቅዱሳን ኪሩቤል፣ ማኅበረ ቅዱሳን ሊቃን፣ ማኅበረ ቅዱሳን ዘተዋሕዶ፣ ማኅበረ ቅዱሳን አርዳእ፣ ማኅበረ ቅዱሳን ዘተፈቅዶ፣ አመ ኮነ አርዳእ አርዳአ ጋባይት ጋባይት ለመልከ ጼዴቅ ዐጸዶ በልማ። ለመልከ ጼዴቅ ዐጸዶ። ቤተ ጉባኤ አርቲስት ከጠየቁሽ ዘንዳ ሰዎች የሕይወት ታሪክሽን ልበ ተማሪ፣ ቤተ ጉባኤ አርቲስት ከጠየቁሽ ዘንዳ ሰዎች የሕይወት ታሪክሽን ልበ ተማሪ በቅኔ ዘረፋ ሚዲያ እስኪ ውጪና ተነጋገሪ ስለሚያስከብርሽ አንቺን ልበ ተማሪ ታሪክ ድሮ የሰራሽው ሳትፈሪ ይበላል። ድሮ የሰራሽው ሳትፈሪ ቤተ ጉባኤ አርቲስት ከጠየቁሽ ዘንዳ ሰዎች የሕይወት ታሪክሽን ልበ ተማሪ በቅኔ ዘረፋ ሚዲያ እስኪ ውጪና ተነጋገሪ ስለሚያስከብርሽ አንቺን ልበ ተማሪ፣ ልበ ሊቃውንት፣ ልቡና ተማሪ ታሪክ ድሮ የሰራሽው ሳትኮሪ። አብርሃም ልሳነ ግዕዝ፣ አብርሃም ልሳነ ግዕዝ ማእምረ ማእምራን ነይወሙ ዓለማተ ኤስድሮስ ወልድ። አብርሃም ልሳነ ግዕዝ ማእምረ ማእምራን ነይወሙ ዓለማተ አብርሃም ዓለማተ ሳዊሮስ ልድ ዘኤልያስ እስመ ተአንገዱ ብዙኃን አንጋድ በዘልሳነ ግዕዝ አብርሃም ማእምረ ማእምራን ማእፈድ ወይሄሉ ወይትነገር ወይዜከር ለዘጴጥሮስ ሊቅ ትውልደ ትውልድ ስመ ግዕዝ አብርሃም ዋሂድ በል እስኪ። አብርሃም ልሳነ ግዕዝ ማእምረ ማእምራን ነይወሙ ዓለማተ ኤስድሮስ ወልድ፣ ዓለማተ ኤስድሮስ ልድ ዘኤልያስ እስመ ተአንገዱ ሊቃውንት አንጋድ በዘልሳነ ግዕዝ አብርሃም ማእምረ ማእምራን ማእፈድ ይትነገር ወይትነገር ወይሄሉ ወይዜከር ለዘጴጥሮስ ሊቅ ትውልደ ትውልድ ስመ ግዕዝ። አብርሃም ጸማድ በል እስኪ። አብርሃም ጸማድ ታላቅ ዛፍ ቤተ ጉባኤ፣ ታላቅ ዛፍ ቤተ ጉባኤ የልብ ድንቁርና ፀሐይ እጅግ በርትቶ ቢባላ ታላቅ ዛፍ ቤተ ጉባኤ፣ ታላቅ ዛፍ ቤተ ጉባኤ የልብ አለማወቅ ፀሐይ። መጣችሁ ተጠጉ ከምስጢሩ ጥላ በዚህ። መልካም ዛፍ፣ ታላቅ ዛፍ፣ ዋርካ ዛፍ ቤተ ጉባኤ፣ የዋርካ ዛፍ ቤተ ጉባኤ የልብ አለማወቅ ፀሐይ እጅግ በርትቶ ቢባላ ሆነችን ያለምንም ጭንቀት ጥላና ከለላ ለመንገደኞች ሊቃን እንበለ መናፍቅ፣ እንበለ መናፍቅ፣ ያለ መናፍቅ ጎላላ እስክንጫን ድረስ እኛስ በአባዱላ መወድስ፣ መወድስ ያልሆነ ከልካላ፣ ያልሆነ ኮልኳላ በለምና። መወድስ፣ ታላቅ ዛፍ ቤተ ጉባኤ፣ ታላቅ ዛፍ ቤተ ጉባኤ፣ ታላቅ ዛፍ ቤተ ጉባኤ የልብ አለማወቅ ፀሐይ እጅግ በርትቶ ቢባላ ሆነችን ያለምንም ጭንቀት ጥላና ከለላ ለመንገደኞች ሊቃን ያለመናፍቅ ጎላላ እስክንጫን ድረስ ከታች በአባዱላ መወድስ ዘይጽያን ዘትጽዕን ኩላ ለእግዚአብሔር። እግዚአብሔር ይትባረክ። እግዚአብሔር አምላከ አበዊነ ስቡሕኒ ውእቱ ወልዑልኒ ውእቱ ለዓለም። ዑቁ ወአእምሩ በል እስኪ። ዑቁ ወአእምሩ መናፍቃነ ያሬድ ምስጢራት መናፍቃኒሁ ለሄኖክ አሐዱ ወለሳዊሮስ መዋቲ በል እስኪ። ዑቁ ወአእምሩ ተጠየቁ፣ ተጠየቁ መናፍቃነ ያሬድ ምስጢራት፣ መናፍቃነ ያሬድ ምስጢራት መናፍቃኒሁ ለሄኖክ። ትምህርተ ቅኔ አኮኑ አሐቲ በል እንጂ። ዑቁ ወአእምሩ ተጠየቁ፣ ተጠየቁ መናፍቃነ ያሬድ ምስጢራት መናፍቃኒሁ ለያሬድ መናፍቃኒሁ ለሄኖክ አሐዱ ወለሳዊሮስ መዋቲ ኀበ ጴጥሮስ ከመ ተዋሕዶ አሐቲ ይእቲ ወበተዋሕዶ ንበሩ እስኩኬ፣ እስኩኬ ወበተዋሕዶ አሐቲ እስኩኬ ጽንዑ ውስተ እንታክቲ ወለተዋሕዶ ሙትዋ ሞተ ሐታቲ ሊቀ ዕዝራ እስመ ሞተ ላቲ በልማ። አንድነታችን እኮ ነው። አንድነታችን ለማጠየቅ ነው። ዑቁ ወአእምሩ መናፍቃነ ያሬድ ምስጢራት መናፍቃኒሁ ለሄኖክ አሐዱ ወለሳዊሮስ መዋቲ ኀበ ጴጥሮስ ከመ ተዋሕዶ አሐቲ ይእቲ ወበተዋሕዶ ንበሩ እስኩኬ ወበተዋሕዶ አሐቲ እስኩኬ ጽንዑ ውስተ እንታክቲ ወለተዋሕዶ ሙትዋ ሞተ ሐታቲ ዕዝራ እስመ ሞተ ላቲ ነው ብለዋል። ላቲ የዮሐንስ ወምኒልክ ወዘርዓ ያዕቆብ በላይ ዘለቀ የአድዋ ጀግኖችም ታሪክ ሲነሳሳና ሲወራ የዮሐንስ ወምኒልክ፣ የዮሐንስ ወምኒልክ ወዘርዓ ያዕቆብ በላይ ዘለቀ የአድዋ ጀግኖችም ታሪክ ሲነሳሳና ሲወራ ቴዎድሮስ አማርኛ ቅኔ ይነሳ ከቋራ፣ ከቋራ። እንግሊዝ ሲመጣ ከሩቅ፣ አስተባብር እስኪ፣ እንግሊዝ ሲመጣ ከሩቅ ሹሩባ ተሰርቶ ሳይፈራ አልላጭም ያለ ጸጉሩን ምርመራ እያለ ፎከረም እያለ ፎከረም ጀግናው ያነ ቀብራራ ላለማወቅ እጅ አልሰጥም ላለማወቅ ጭፍራ በልማ። ላለማወቅ ጭፍራ። ለምን ጠየከኝ መናፍቅ፣ ለምን ጠየከኝ መናፍቅ፣ ምስጢር ጌታህን የካድክ ለሌሎችም የሆንክ መሳቴ ምንድነው ብለህ ሃይማኖትህ ለምን ጠየከኝ መናፍቅ፣ ለምን ጠየከኝ መናፍቅ? ምስጢር ጌታህን የካድክ ለሌሎችም የሆንክ መሳቴ ምንድነው ብለህ ሃይማኖትህ ማተቤን ምስጢረ ሥላሴ እያየ ካንገቴ የኔ መኖሪያም ጎንደር ተዋህዶም ነው ሃይማኖቴ። አይገባህም እንጂ ላንተ ማወቅ ማመስጠር እምነቴ፣ አይገባህም እንጂ ላንተ ማመስጠር እምነቴ የእውቀት ሕይወት ነው ለእኔስ ለሃይማኖቴ መሞቴ፣ አይገባህም እንጂ ላንተስ ማመስጠር እምነቴ በልና። ፍታሕ ሊተ እግዚኦ ተበቀል በቀልየ፣ እየመሸ ነው። ፍታሕ ሊተ እግዚኦ ወተበቀል በቀልየ በአሐተኒ ንግርዎ ወአጠይቅዎ እስመ ኮነ ሃይማኖትክሙ ተዋህዶ ለመስተጠይቅ ሕዋጼ፣ ለመስተጠይቅ ካሜራ በል እስኪ፣ ለመስተጠይቅ ካሜራ ወኢትፍርህዎ ዐውዶ ሊቃውንተ ያሬድ ተዋህዶ በተዋህዶ ንግርዎ ወአጠይቅዎ እስመ ከመ ኮነ ሃይማኖትክሙ ተዋህዶ፣ ሃይማኖትክሙ ተዋህዶ ለመስተጠይቅ ቀረጻ ወኢትፍርህዎ ዐውዶ ሊቃውንተ ያሬድ ተዋህዶ እስመ ኮነ አሚነ ቀረጻ መጠይቅ ማእከሉ። ዚአነ ሃይማኖተ ዘመንግሥተ ምስጢር ንወርስ ወለጸላኢነ ናርዕዶ ለዓለም ወለዓለመ ዓለም፣ ለዓለም ወለዓለመ ዓለም። ሊቃውንትሂ ለቀረጻ መጠይቅነ ውሉዶ መጠይቅነ አዝማዶ ዘበሃይማኖት ይትሜሰለነ ናፍቅሮ ወንፍቅዶ አምጣነ ወንጌሉ ለጴጥሮስ ይኤዝዘነ ውሉዶ ዘበሃይማኖት ይትሜሰለነ ከመ ናፍቅር በተግህዶ በል እስኪ። ቆሮንቶሳዊተ፣ እስኪ በጾሙ ቆሮንቶሳዊተ ሕጺ ወኅርዪ ዘትደዊ በቆሮንቶሳዊት ቆሮንቶስ፣ ቆሮንቶሳዊተ ቆሮንቶሰ እስመ ኮነት ዘርአ ዘቦ ቆማዊ ቆሮንቶሰ አምጣነ ቆማዊ የዐቢ እምሐጺረ ዮራም ሞዓባዊ ለዓለም ወለዓለመ ዓለም። ልባዊሂ ጉባኤ ቃና ወቃለ መወድስ ለባዊ የሐንጹ ሕንጻሆሙ ውስተ ልበ ትጉህ ተዓይናዊ ወኢያእምሮ ወኢያንበርየስ ወኢያንየስ ፈርዖን ጸላኢተ ሌዋዊ፣ ጸላኢተ ሌዋዊ ውስተ ልበ ሀካይ ጰራልያስ ምህላወ ሙዓን መነናዊ በልማ። ብልሃተኛይቱ እናት ልቡና ተማሪ፣ ብልሃተኛይቱ እናትህ ልቡና ተማሪ፣ ያቦካችውን ሊጥ ምስጢር አነሳሳችሁ በካሜራ፣ ካሜራን አምጥታ ከሱቅ ዘልበ ሊቃውንት ምርመራ፣ ዘልበ ሊቃውንት ምርመራ በፍጥነት እንዲደርሱላት ውሰድ እስኪ። ብልሃተኛይቱ እናትህ ልቡና ተማሪ ያቦካችውን ሊጥ ምስጢር አነሳሳችሁ በካሜራ። ማርያምን ሌላ ምለው የለኝም፣ ሸብ አድርጉላቸው። ብልሃተኛይቱ እናት፣ ብልሃተኛይቱ እናት ልቡና ተማሪ፣ ልቡና ተማሪ ያቦካችውን ሊጥ ምስጢር አነሳሳችሁ በካሜራ፣ ካሜራን አምጥታ ከሱቅ ዘልበ ሊቃውንት ምርመራ በፍጥነት እንዲደርሱላት መወድስ ወጉባኤ ቃና ዳቦና እንጀራ ነው። መወድስ ወጉባኤ ቃና ዳቦና እንጀራ ለመጡ እንግዶች ከሩቅ አገር እመውራ ቀረጻ ወማስተዋወቅ አባውራ ለዓለም ወለዓለመ ዓለም። ብልሃተኛይቱ ጥበበኛይቱ ይህ ልበ ተማሪ በመሶቦቿ ደርድራ አቀረበች እኮ ለእንግዶቿ ከሚጣፍጥ ወጧ ጋር ቅኔም ነገራ፣ ከሚጣፍጥ ወጧ ጋር ቅኔ ነገራ። እንግዶቿም ይሄ ቀረጻ ወማስተዋወቅ ጠንካራ ይመርቋታል እየተነሱ እየተነሱ ተራ በተራ በልማ ነው። ልቡና ተማሪ ያቦካችውን ሊጥ ምስጢር አነሳሳችሁ በካሜራ፣ ካሜራን አምጥታ ከሱቅ ዘልበ ሊቃውንት ምርመራ በፍጥነት እንዲደርሱላት መወድስ ወጉባኤ ቃና ዳቦና እንጀራ ከሩቅ አገር ለመጡ እንግዶች ከሩቅ አገር እማውራ ቀረጻ ወማስተዋወቅ አባውራ ለዓለም ወለዓለመ ዓለም። ጥበበኛይቱ ይህ ልበ ተማሪ በመሶቦቿ ደርድራ አቀረበች እኮ ለእንግዶቿ ከሚጣፍጥ ወጧ ጋር ቅኔ ነገራ። እንግዶቿ ይሄ ቀረጻ ወማስተዋወቅ ጠንካራ ይመርቋታል እየተነሱ እየተነሱ ተራ በተራ በልማ። ሊቃውንተ ዕዝራ ለክሙ ኩልክሙ አሕዛብ ጥፍሑ እደዊክሙ። ሊቃውንተ ዕዝራ ለክሙ ለይኩንክሙ ጥዩቀ ላእከ ዘይትለአክ ወንጌል ነው። ሊቃውንተ ዕዝራ ለክሙ ለይኩንክሙ ጥዩቀ ላእከ ላእከ ዘይትለአክ ዘይፈቅድ ነዋ ከመ ይኩን ሊቀ ነዋ አምላክ። ቃለ ሕይወት ያሰማልን። እናመሰግናለን። ቅኔ ላደረጋችሁ ወንድሞቻችን።